ଏରା ପଶ୍ଚିମା ନ୍ୟୁଜ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ ଆର୍ ଖୁଲା ହୁରୁଦନୁ କୁରୁତ୍ କୁରୁତ୍। ଆମର୍ ଚ୍ୟାନେଲ୍ ନ୍ୟୁଜ୍ ସାଙ୍ଗେ କଲା, ସାହିତ୍ୟ, ସଂସ୍କୃତିର୍ ଗୁଟେ ଉଲଗୁଲାନା। ଏଇଥୁନି ରେଗୁଲାର ଫଟିକ୍ ନ୍ୟୁଜ୍ ପାଇବେ। ବରଗଡ଼ ଜିଲ୍ଲା ବରପାଲି ଠାନେ ମେହେର ଉତ୍ସବ ମେଗା ଶୋରୁମ୍‌ର ମୂର୍ଦ୍ଧନୀ ଅବନୀ ମେହେରଙ୍କର ସଭା ମଙ୍ଗ ଧରିଥିବାର ବେଲେ ମୁଖିଆ କୁନୁଆ ଭାବେ ଆଗର ମନ୍ତ୍ରୀ ରୀତା ସାହୁ ଯୋଗ ଦେଇ କାର୍ଯ୍ୟକ୍ରମକେ ଶୁଭ ବାହାରି ବିଜେ କରିଛନ୍। ସମ୍ମାନିତ କୁନୁଆ ଭାବେ ସମାଜସେବୀ ନରେନ୍ଦ୍ର କୁମାର ହୋତା, ବରଗଡ଼ ଧନୁଯାତ୍ରାର କଂସ ସୁଶୀଲ ମେହେର, ସିନେମା ବାହାର କରଉ ଲିଟୁ ମହାନ୍ତି ଆରୁ ଦ୍ୱିତୀୟ ବ୍ରହ୍ମା କବି ନୀତିଶ ଆଚାର୍ଯ୍ୟ ଆରୁ ଦ୍ୱିତୀୟ ଅନ୍ଧ କବି ଭୀମ ଭୋଇ ଗୋବିନ୍ଦ ମେହେର ଯୋଗ ଦେଇଥିଲେ। ମଞ୍ଚା ଭାର ଧର୍ମରାଜ ସିଂ ବରିହା ଓରଫ ପୁଟୁ ସମ୍ଭଲେଇଥିବାର ବେଲେ ମେହେର ଶୋରୁମ୍‌ର ପରିବାରର ପିଲା ଟୁକେଲମାନେ ନାଚି, ଗାନା ବାଇନା ଆର୍ ଛୁଆ ନାଟକ ଦେଖେଇ କରି ସମକିରର ମନ ମୋହିତ କରିଛନ୍। ଆଚାର୍ଯ୍ୟଙ୍କୁ ମେହେର ଶ୍ରୀ ସମ୍ମାନରେ ସମ୍ମାନିତ କରାଯାଇଥିବାର ବେଲେ କିଶୋର କୁଷ୍ଟା ମାନପତ୍ର ପାଠ କରିଥିଲେ ଆର୍ ଅବନୀର ଧରମ କନ୍ୟା ପୂର୍ଣ୍ଣିମା ମେହେର ବିଲ୍ ମଞ୍ଚା ଉପରେ ଠିଆ ହେଇଥିଲେ। ପଛେ ଲଟେରୀ ବାହାର କରାଯାଇଥିଲା। ମେନ୍ ଡାଇରେକ୍ଟର ଆରୁ ମେହେର ଡାଇରେକ୍ଟର ଆର୍ ଚେୟାରପର୍ସନ ମିଷ୍ଟର ଅବନୀ କୁମାରକୁ ଅନୁରୋଧ କରିବି, ସେ ମଞ୍ଚାସୀନ ହେବେ ଏବଂ ତାଙ୍କର ଯେତେବେଳେ 75ତମ ଆଜାଦୀ କା ଅମୃତ ମହୋତ୍ସବ ପାଳନ କରାହେଉଥିଲା, ସେତେବେଳେ କଲଚର ଡିପାର୍ଟମେଣ୍ଟ ଗୋଟେ ବୁକଲେଟ୍‌ଟେ ବାହାର କରିଥିଲେ। ଡକ୍ଟର ମୀନାକ୍ଷୀ, ସେ ସେଥିରେ ଏଡିଟର ଥିଲେ। ସେ ଗୋଟେ ଲେଖିଥିଲେ ସେଠି, ଯେନ୍ଟା ମତେ କନଫ୍ୟୁଜ କରି, Only ladies freedom fighter of Odisha। ଅଣ୍ଡରରେ ରହେମା। ମୁଇଁ ମେହେର ଯେନ୍ ମାନେ ବୁନାକାର, ମୋର୍ ପ୍ରତ୍ୟେକ କାର୍ଯ୍ୟକ୍ରମରେ ମୁଇଁ ତାହାକୁ ଅନୁରୋଧ କରୁଛେଁ, ଆମେ ତାକର୍ ନୁ ହିଁ ଘିନୁଛୁଁ। ଯେନ୍ ମାନେ ବୁନୁଛନ୍, ସେମାନେ ନା ପିନ୍ଧୁ, ଆମେ ପିନ୍ଧୁଛୁ। ମୁଇଁ ଅନୁରୋଧ କରୁଛେଁ, ସମ୍ବଲପୁରୀ ବସ୍ତ୍ରକେ ଯଦି ଆଗକେ ବଢ଼ାବାର୍ ଲାଗି ଆମେ ଚାହେମା, ଆମେ ନିଜେ ପହଲା ପିନ୍ଧବାର୍‌କେ ପଡ଼ବା। ଆମେ ସମସ୍ତଙ୍କୁ କହେମା ପିନ୍ଧୁନ୍ ବୋଲିକି। ଆମର୍ ଭାଷା ଯେନ୍ ଭାଇ ତ ଅଛନ୍, ସେ ଭାଷା ଉପରେ ଆପଣଙ୍କୁ ବି କହେବେ, ଭାଇ ଅଛନ୍, କାଣା କହେବେ ଆପଣ ଜାନିଛନ୍। ଆସୁନ୍ ସମସ୍ତେ ମିଶିକରି, ଦାଦା ଗୁଟେ ବିରାଟ କଥାଟେ କହେଲେ, ସେନୁ ଗୁଟେ ମୋର୍ କଥାଟେ ଢୁକାବାର ଇଚ୍ଛା ଥିଲା, କିନ୍ତୁ ମୁଇଁ ଇହାଦେ ସେ ଜାଗାକେ ଯିବାର୍ ଲାଗି ନାଇଁ ଚାହେଁବାର୍। କାରଣ କାର୍ଯ୍ୟକ୍ରମ ଅନ୍ୟଟା ଏ, ନାହେଲେ ଦାଦା ଯେନ୍ ଗୁଟେ କଥାଟେ ପାର୍ବତୀ ଗିରି ଉପରେ କହେଲେ, ଗୁଟେ ବିରାଟ ଜିନିଷଟେ ତାମାନେ 2 ଦିନ ଭିତରେ ଏଡିଟୋରିଆଲରେ ଆସିଛି, ଆପଣ ସ୍ତବ୍ଧ ହେଇଯିବେ ସେ ଏଡିଟୋରିଆଲ ପଢ଼ି। ସମ୍ବଲପୁରୀ କପଡ଼ାର ସଙ୍କଟ ଅସ୍ତିତ୍ୱ ଥିବା ଭିତରେ ସଙ୍କଟ ଆଡ଼କେ ଯେତେବେଳେ ଗତି କରୁଛେ, ନକଲି କପଡ଼ା ଆସୁଛେ, ଭାଷା ଆନ୍ଦୋଳନ ଭିତରେ ଏନ୍ତା ଗୁଟେ କାର୍ଯ୍ୟକ୍ରମ, ନିଆରା କାର୍ଯ୍ୟକ୍ରମ କରିଛନ୍। ତୁଣ୍ଡ ଦେଇଛେ ଭଲ୍ କହବାର୍ ଲାଗି, ଗୋଡ଼ ଦେଇଛେ ଭଲ୍ ବାଟେ ଚଲବାର୍ ଲାଗି, ଆର୍ ହାତ୍ ଦେଇଛେ ଭଲ୍ କାମ କରବାର୍ ଲାଗି, ଆର୍ ଭଲ୍ ଜିନିଷ୍ ଲେଖବାର୍ ଲାଗି। ସେମାନଙ୍କୁ ମୋର୍ ଗୁଟେ ଇହାଦେ ବିନତି ଏ, ଯାହା ବି କରୁଛୁ, ଜାଣା ବି କରୁଛୁ, ସବୁ ଭାବି ଚିନ୍ତି କରି କଲେ ସମସ୍ତେ ଗୁଟେ ଭଲ୍ ପଥରେ ଯିମା। କ୍ଷତ୍ରିୟ କୁଳ ଶାନ୍ତିର ପବିତ୍ର ବନବଂଶ ଜାତଙ୍କର ନାମ କଂସ ଈଶ୍ୱର। ରାକ୍ଷସର ରକ୍ତରେ ଗଢ଼ା ଏ ଶରୀର। ପ୍ରତ୍ୟେକ ଧମନୀରେ ପ୍ରବାହିତ ହୁଏ ବୀର ପ୍ରସବିନୀ ମାତା ଇନ୍ଦୁମତୀର ରକ୍ତ। ତେଣୁ ଏ ଧରା ପୃଷ୍ଠରେ କଂସୀ ସମୟ ମତେ ଦ୍ୱିତୀୟ ଈଶ୍ୱର, ଅର୍ଥାତ୍ ଅହମ୍ ଏକଂ ଦ୍ୱିୟଂ ନାସ୍ତି। ନା ଭୂତ ନା ଭବିଷ୍ୟତି। ମୁଁ ହିଁ ସୃଷ୍ଟି, ମୁଁ ହିଁ ସ୍ରଷ୍ଟା, ମୁଁ ହିଁ ସଂହାର, ମୁଁ ଅଥଳ ସାଗର, ମୁଁ ହିଁ ପ୍ରଚଣ୍ଡ ରଣ। ବନବଂଶ ଅବତଂସ କୁଳ ଶିରୋମଣି ମୁହିଁ ଏ ବିଶ୍ୱ ବ୍ରହ୍ମାଣ୍ଡେ। ସପ୍ତ ସିନ୍ଧୁ ନବଦ୍ୱୀପେ ନବଗୁଣେ ଜନବଙ୍ଗ ମୌଡ଼ମଣି। ମତେ ସମସ୍ତଙ୍କୁ ଗୁଟେ ମଞ୍ଚରେ ରଖିକରି ଏ ପ୍ରକାର ଗୁଟେ ଉପଭୋଗ କରବାର୍ ଲାଗି ସୁଯୋଗ ଦେଇଛନ୍। ମେହେର ମେଗା ସୋରୁମର ଉତ୍ତରୋତ୍ତର ଉନ୍ନତି କାମନା କରୁଛେଁ ମା ସମଲେଶ୍ୱରୀ ଠାନେ। ସମ୍ବଲପୁରୀ କପଡ଼ା ପିନ୍ଧବାର୍ ଲାଗି ଯେନ୍ତା ସୁନ୍ଦର, ଦେଖବାର୍ ଲାଗି ବି ବହୁତ ସୁନ୍ଦର। ଥରେ ମାନେ ମନ୍ତ୍ରୀ ନବୀନ ପଟ୍ଟନାୟକ ମତେ ଦାୟିତ୍ୱ ଦେଇଥିଲେ ହ୍ୟାଣ୍ଡଲୁମ୍ ଟେକ୍ସଟାଇଲ୍ର, ଆଉ ମୁଇଁ ମୋର୍ ସମୟ ଭିତରେ ଦାୟିତ୍ୱ ନିର୍ବାହ କରିଥିଲି। ଭଗବାନଙ୍କ ଠାନେ ପ୍ରାର୍ଥନା କରୁଛେଁ, ଇ ସମ୍ବଲପୁରୀ କପଡ଼ା ଆହୁରି ଚାହିଦା ବଢ଼ୁ ଲୋକଙ୍କର, ଯେନ୍ ପ୍ରକାର ସମସ୍ତେ ସମ୍ବଲପୁରୀକେ ଆଦରି ନେଇଛନ୍, ସେଇ ଆଶାଟା ଆପଣଙ୍କ ସମସ୍ତଙ୍କର ଆହୁରି ଆଗକେ ଯାଉ। ମାନେ ବିଶ୍ୱ ଦରବାରରେ ଆଜି ପ୍ରସିଦ୍ଧ ହୋଇପାରିଛେ ସମ୍ବଲପୁରୀ କପଡ଼ା। ଆମର ବୁଣାକାର ଭାଇ ଭଉଣୀମାନଙ୍କର ନିଜର ହାତ ବୁଣା କପଡ଼ା ପିନ୍ଧବାର୍ ଲାଗି ସମସ୍ତେ ଉତ୍ସାହିତ ହେଉଛନ୍। ଆଜି ଏଇ ମେଗା ସୋରୁମର କାର୍ଯ୍ୟକ୍ରମରେ ଆପଣମାନେ ବହୁତ ସଂଖ୍ୟାରେ ଯୋଗଦାନ କରିକରି କାର୍ଯ୍ୟକ୍ରମକେ ଉପଭୋଗ କରୁନ୍। ସମ୍ବଲପୁରୀ ଆମର୍ ଗୁଟେ ରକ୍ତର ପରିଚୟ। ଆମେ ଯେହେତୁ ଇ ଜନ୍ମ ମାଟିରେ ଜନ୍ମ ନେଇଛୁଁ, ଯେ ଜନ୍ମ ହେଇଛେ ଗଙ୍ଗାଧର ମେହେର, ଇଟା ସେ ମାଟି ହେ, ସେଥିର୍ଲାଗି ଆମେମାନେ ସଭେ ନିଜକୁ ଗର୍ବିତ ଅନୁଭବ କରୁ। ଆମେ ସେଇ ଯାହା କଲେ ଭୁଲ ଚୁକ୍, ନିଜର ଘରଟାନୁ ସବୁବେଲେ ଅଧିକା ମାମୁଁ ଘରେ ମିଲେସୁ। ମନ ଭିତରେ ସେ ଉଷୁମ ତୁରୁମ ଯିବାକେ ମାମୁଁ ଘର, ମନ ଭିତରେ ସେ ଉଷୁମ ତୁରୁମ ଯିବାକେ ମାମୁଁ ଘର, ଖରା ଦଶରାକେ ଗଲେ ନାଇଁ ଚଲେ, ବଛରକ ଦୁଇଥର। ଗୁଟେ ଖରା ଛୁଟି, ଆଉ ଗୁଟେ ଦଶରା ଛୁଟି। ଭଞ୍ଜା ପାଟ ଦେଖୁଥିବା ମାମୁଁ ନେଇ ଆଇବା ବୋଲି। ଇଟା ଆମର ପରମ୍ପରା, ଆମର ସଂସ୍କୃତି ବି ଏ। ଆଉ ଗୁଟେ କଥା ଯଦି କହେମା, ଇଟା ରାମ ମହାପ୍ରଭୁର ଯଦି ମାମୁଁ ଘର ଏ, କୌଶଲ୍ୟାର ମା ଘର ଏ, ବେଲେ ଆମର ପରମ୍ପରା, ଆମର ସଂସ୍କୃତି ଥି ଭଞ୍ଜା ଦାନ ଦେସୁଁ, ଆର୍ ଭଞ୍ଜା ପାଏନ୍ ପିଇକରି, ଗୋଡ଼ ଧୁଇକରି ପାଏନ୍ ବି ପିଇସୁଁ। ସେଥିଲାଗି ଆମେ କୌଶଲ୍ୟା ମା ଘର ହିସାବେ, ରାମର ମାମୁଁ ଘର ହିସାବେ ପଶ୍ଚିମ ଓଡ଼ିଶାବାସୀ ଗର୍ବ ଅନୁଭବ ବି କରସୁଁ। ସେଥିଲାଗି ନରେନ୍ଦ୍ର ଆଜ୍ଞା ବାଗିର୍ ଲୋକ୍ ଆଜୁ 30 ବରଷ ତଲେ କୋଶଲ ରାଜ୍ୟର ମଞ୍ଜି ବୁନିଛନ୍ ବରପାଲି ମାଟିନ। ଆଜ୍ ନାଇଁ ହେଲେ କାଲ୍ କୁକୁରା ଡାକଲାନ, କୋଶଲ ରାଜ୍ କିଏ ଆମର୍ ନୁ ଅଲଗେଇ ନାଇଁ ପାରନ୍। ଟିକେ ଲେଟ୍ ହେଇପାରେ, କିନ୍ତୁ ସେ ସମୟକେ ଯେନ୍ ମାନେ ମଞ୍ଜି ବୁନିଥିଲେ, ସେଟା ଧୀରେ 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 ହେଇକରି ଗଛ ହେବାର୍କେ ଯାଉଛେ। ସରକାର ପରେ ସରକାର ବଦଲୁଛେ, କୁକୁରା ଡାକଲାନ, ସଖାଲ ପାଏବା ହିଁ ପାଏବା, କୋଶଲ ରାଜ୍ୟ ଅନୁଭୂତ ହେବା। ଯେ ଛୁଆମାନେ ଭଲରେ ରହନ୍, ପାଠ୍ ସାଠ୍ ପଢ଼ି ଆଏବା ଦିନକେ ମନୁଷ୍ ଗୁଟେ ଗୁଟେ ହଉନ୍। ଚାଟ୍, ଚାଉମିନ, ମ୍ୟାଗି, କୁରକୁରି ନାଇଁ ଖାଇବ ରେ ପିଲେ। ଯେନ୍ଟା ଖାଉଛ ଅବର ଜବର, ଆମର ବାସି ପଖାଲର ତଲେ ବଡ଼ ମାନଙ୍କର କଥା ମାନିକରି ଚାଲୁଥିବ ଯଦି ବାଟ, ଜର, ତପ, ବେମାର ସେମାର ନା ମାରେ ତୁମର ପାଟ, ନା ମାରେ ତୁମର ପାଟ, ନା ମାରେ ତୁମର ପାଟ। के बाद VST କମ୍ପାନୀର ଟିଲରରେ ଜୁତଲେ ଜମିନ ଫରଫରାଇ ଯାଉଛେ। ଯୋଗାଯୋଗ ଗଣେଶ ଓରଫ ଶିବା ପଟେଲ କୁମ୍ଭାରୀ, ମୋବାଇଲ ନମ୍ବର 7504005111। କେତେବେଲେ ବାହାରବା ଯିମା? ହଗୋ ମା! ଜଲଦି ଆସ! ହଏ, ନନୀ, ମେହେର ଦୁକାନ ଯିମା ପରେ, ରେ ଟିକେ ସୁଜେଇ ବାଜେଇ ନାଇଁ ହେଲେ ହେବା କେଁ? ଯେ ଗୋ ମା, ତମେ ଭଏରି ଆଏ ବୋଲି ଜାନିଥିଲି, କାଣି ବି ହୋ କେଁ? କାଣି? କେନ୍ କାଣି ହେତା? ନନୀ, ମୁଇଁ ତ ଜାନିଛେଁ, ଇଟା ସେଣ୍ଡିଲ ଏ, ସେଣ୍ଡିଲ। ମେହେର ଦୁକାନ ଯିମା ପରେ ଯା, ଟିକେ ଷ୍ଟାଣ୍ଡାର୍ଡ ହେଲେ ତ ଭଲ୍ ଲାଗବା। ବୁଝା ବସନ୍ ଯେ। ହଏ ରେ ମୋର୍ ଜାନ୍, जिंदगी छोटी है रे, दिल खोल के जियो। ମଲ୍ ଏ ମଲ୍। ମେହେରର ବଡ଼େ ସୋରୁମ ବନୁଛେ। ହେଁ? ହେନ୍ତା? ହଁ। ଦେଖା ତ, 500, 1000, 1500, କିଛି କଥା ନାଇଁ। ଭଲଟା ଗୁଟେ ଦେଖା। ସେ ନୂଆ ଡିଜାଇନ ଗୁଟେ ଦିନ ଆଇଛେ, ଟେରାକୋଟାର, ଆନ ତ ଆନ ହେଟା। ଏ ଦେଖ ଗୋ ମାମା, ନୂଆ ଡିଜାଇନ ଗୁଟେ ଆଇଛେ, ଟେରାକୋଟାର, ତମକୁ ପୁରା ଭଲ୍ ଦିଶବା। ଇଟା ଗୁଟେ ନିଅ ନା, ଭଲ୍ ଦିଶବା। ଏ ବୁଆ, ଇଏ କେନ୍? ଇ ପାରାପୁଟାକେ ବି ଡିଜାଇନ ବନେଇଦେଲେ ନ। ଦିଦି ଗୋ, ଇ ପାରାପୁଟା ବେଲେ କାଁ ବୋଲୁଛ? ହଏ, ତୁପ୍ ପଡ୍, ଇମାନେ ଟିକେ ଶୁନି ନାଇଁ ପାରନ୍। ଆମର୍ କଷ୍ଟମର ପରେ, ତୁପ୍ ପଡ୍, ତୁପ୍ ପଡ୍। ହଁ ଗୋ ଦିଦି, ଠିକ୍ ଅଛେ। ଗୋ ମାମା, ହେଟା ପାରାପୁଟା ନାଇଁ ସେ ଗୋ। ଇଟା ଟେରାକୋଟା ଏ, ଟେରାକୋଟା। ଟେରାକୋଟା? ହଁ। ନାଇଁ, ନାଇଁ, ନାଇଁ। ଇଟା ବୁଢ଼ୀ ମାନକର୍ ଶାଢ଼ୀ ଏ। ଜୁଆନ ଜୁଆନ ଟୁକେଲ୍ ମାନକର୍ଟା ଦେଖା ନ। ପୁରା ଯେନ୍ଟା ଇ କଲର ବି ତମକୁ ଭଲ୍ ଦିଶବା। ଇଟା ଗୁଟେ ନିଅ ନ, ଭଲ୍ ଦିଶବା। ଇଟାର ବହୁତ ଡିମାଣ୍ଡ ଅଛେ। ଇ ଶାଢ଼ୀ ଯେତେ ମାଗଲେ ବି ଆମେ ପୁରେଇ ନାଇଁ ପାରବାର୍। ଇଟା ନ ନିଅ, ଇଟା ତମକୁ ଏକ ନମ୍ବର ଦିଶବା। ଦେଖୁଁ ତ। ଛି, ଛି, ଛି। ନାଇଁ ବୁଆ, ଇଟା ତ ମୋର୍ ସେ ଗୁଡ଼ାଖୁ କଲର ବାଗି ଦିଶୁଛେ। ବଏଲେ ମାମା, ତୁମେ ଗୁଡ଼ାଖୁ ବି କରସ? ହଁ, କରସି ତ। ବଏଲେ ତ ତମକୁ ଇ ଶାଢ଼ୀ ଏକ ନମ୍ବର ହେବା। କେନ୍ତା? ତୁମେ ଯେନ୍ ଗୁଡ଼ାଖୁ କରସ କିନି? ହଁ। ଥିସୁଥିବା। ହଁ। ସେ ଲାହା ଥିବି ଗଲେ ବି ଇ ଶାଢ଼ୀ ନୁ ପୁରା ମ୍ୟାଚିଂ ହେଇଯିବା। ଇ ଶାଢ଼ୀ ଗୁଟେ ନିଅ ନ, ଭଲ୍ ଦିଶବା। ହେଁ? ବନେ କହେଲୁ ତ ନନି। ଘରେ ତ ମୋର୍ ସବୁ କଲରର ମ୍ୟାଚିଂ ଶାଢ଼ୀ ଅଛେ। ହେଲେ ଗୁଡ଼ାଖୁ ମ୍ୟାଚିଂ ତ ନାଇଁ ନ। ଏକ ନମ୍ବରଟା ଦେଇଛୁ ନନି। ଦେ ତ, ଇଟା ଦେ। ଇଟା କିନି ପୁରା ପାଞ୍ଚ ଖଣ୍ଡ ଦେ। ହଁ ମାମା, ଦଉଛେଁ। ଆର୍ କାଣା କାଣା ଅଛେ ଦେଖା ତ। ଆର୍ ତ ଅଛେ, ନୂଆ ଗୁଟେ ଆଇଛେ, ମାମାକେ ତ ସବୁ ନୂଆଟା ପସନ୍ଦ ଲାଗୁଛେ। ଏ ଦେଖ ଗୋ ମାମା, ଇଟା ଗୁଟେ ଫେର୍ ନୂଆ ଡିଜାଇନଟେ ଆଇଛେ। ନଉଛନ୍ ଇଟା ଇହାଦେ? ହଁ, ପୁରା ଚଲୁଛେ। ସୁନ୍ଦର ଦିଶବା। ତମକୁ ଏକ ନମ୍ବର ଦିଶବା। ବେଲେ ଦେ, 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 ଇଟା ବି ଦେ, ଇଟା ବି ପାଞ୍ଚ ଖଣ୍ଡ ଦେ। ଆନ୍, ଆନ୍, ସେ ନୂଆଟା ଆନ୍ ଗୁଟେ। ଏ ଦେଖ ଗୋ ମାମା, ଇଟା ଗୁଟେ ବି ନୂଆ ଆଇଛେ। ହେଁ? ଇଟା ନିଅ, ଇ ଶାଢ଼ୀ ପିନ୍ଧଲେ ତୁମେ ହେମା ମାଲିନୀ ବାଗି ଦିଶବ, ପୁରା ଏକ ନମ୍ବର ଦିଶବ। ହେନ୍ତା କେଁ? ହଁ। ଦେ, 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 ଇଟା ବି ପାଞ୍ଚ ଖଣ୍ଡ ଦେ। ପ୍ୟାକ୍ କର ତ ସବୁ। ଏ ଦେଖ, ମୁଇଁ ବହୁତ ଦିନ ଇଟା ଖୁଜୁଥିଲି, ଏନ୍ ଫାଇନାଲି ପାଇଗଲି। ପୁରା ଲେଟେଷ୍ଟ ଡିଜାଇନ ଏ, ଦେଖ, ଭଲ୍ ଦିଶୁଛେ କେଁ ଦେଖ ତ। ପୁରା ଲେଟେଷ୍ଟ ଡିଜାଇନ ଏ। ଆନ୍ ତ ଦେଖମା। ଧର ଗୋ ମା, ଦେଖ। ଏଥିର୍ଲାଗି ମୁଇଁ ଅବନୀ ମେହେରକୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଝିଅମାନେ ମାନେ ତାଙ୍କର ସମ୍ମାନିତ କରୁଛେ। ତ ଆଜି ଆମେ ସୌଭାଗ୍ୟ ପ୍ରାପ୍ତ କରିଛୁ ମେହେର ଶ୍ରୀ ସମ୍ମାନରେ ବିପ୍ଳବୀ କବି ନୀତିଶ ଚନ୍ଦ୍ର ଆଚାର୍ଯ୍ୟଙ୍କୁ ସମ୍ମାନିତ କରବାର୍ ଲାଗି। ତ ମୁଇଁ ଇହାଦେ ତାଙ୍କର ମେହେର ଶ୍ରୀ ସମ୍ମାନ ପାଠ କରୁଛେ। ଏନ୍ତା ବିପ୍ଳବୀ କବି ନୀତିଶ ଚନ୍ଦ୍ର ଆଚାର୍ଯ୍ୟ, ଗର୍ଭନା, ସୋହେଲା, ଜିଲ୍ଲା ବରଗଡ଼। ମହାଶୟ, ଆପଣ ତା 21 ସମଲେଇ ତୋର ପର୍ଜାକେ ରଖିଥିବୁ ତୋ ସମଲେଇ, ମା ମାଏଟ୍‌କେ ବିରୋଧ କରୁଥିବା ଦଲାଲ ଟୋଟରକେ ମଝିରେ ମଝିରେ ଦଉଥିବୁ ତୋ ହନ୍ଦଲେଇ। ଜୁହାର ମା ସମଲେଇ।